ສຳລັບໃຊ້ງານນີ້ກະມີພື້ນສູງຄືກັນເດີທຸກຄົນເດ້ ສູງ 5 ແມັດເນາະ. ຂ້ອຍເຮັດງານມານີ້ແຕ່ລະຕຶກ ແຕ່ລະຕຶກນີ້ກະຊິຜ່ານພື້ນສູງຢູ່ຕາມຊັ້ນສອງຊັ້ນເນາະ ກະຊິມີພື້ນສູງ ແລ້ວກະເດີນທໍ່ສູງນີ້ແຫຼະ ໃສ່ຫຼັງລ້ານຢູ່ປະມານສອງໂຕທຸກຄົນ. ເດີນຍາກຂະໜາດເດ້ພີ່ນ້ອງເອີຍ. ນີ້ແຫຼະໃຊ້ງານເກົ່າຂ້ອຍກະນີ້ແຫຼະທຸກຄົນເອີຍ ມີຢູ່ປະມານຫ້າຫົກຕຶກເນາະ ອ້ອມລອບຢູ່ນີ້ເນາະ. ທີ່ຕັ້ງມັນກະ ຂ້ອຍກະບໍ່ຈື່ແນ່ ຢູ່ແຖວລຽບດ່ວນນີ້ແຫຼະທຸກຄົນເອີຍ ກະຊິປະມານນີ້ແຫຼະເນາະ. ຕຶກນີ້ສູງຈົນເທີນເລີຍເນາະ ຫ້າຫົກຕຶກຢູ່ຫັ້ນຫັ້ນ ໂອ້ຍ ມີແຕ່ຕຶກງາມໆທຸກຄົນເອີຍ. ໃຜມີເງິນມີຄຳກະໄປຈັບຈອງໄດ້ເນາະ ຢູ່ຕຶກນະ ຫ້ອງໜຶ່ງ ຫ້ອງໜຶ່ງກະບໍ່ແພງດອກທຸກຄົນເອີຍ ຫຼັກລ້ານຂຶ້ນໄປເນາະ ຫຼືວ່າສອງສາມລ້ານຂຶ້ນໄປຫັ້ນແຫຼະທຸກຄົນ. ສຳລັບງານ ສຳລັບການຂ້ອຍກະນີ້ຄືຊັ້ນສີ່ທຸກຄົນເອີຍ ກະເດີນຈົບເປັນທີ່ລຽບຮ້ອຍເນາະ. ສ່ວນວ່າເຫຼັກທີ່ວ່າເຂົາຕັ້ງໂກໂດກະເດ ຂ້ອຍກະມ້າງເອົາເອງເດ້ທຸກຄົນ. ຂຶ້ນມາເຮັດງານຊັ້ນແລກເນາະ ຢູ່ຝອຍນີ້ກະ ໂອ້ ໜັກຂະໜາດທຸກຄົນເອີຍ ຄວາມຢາກເຮັດງານເນາະ ຄວາມຄົນມັນແບບວ່າ ຕອນນັ້ນມັນຫ່າງຫາຍຈາກການເຮັດງານ ແບບວ່າກຳລັງດີ້ນກຳລັງລົນຄັກແນ່ເດ້ທຸກຄົນຕອນນັ້ນ. ໂອ້ຍ ນີ້ເຫັນບໍ່ ລາຍທໍ່ຂ້ອຍ ນຽນກິບ ນຽນກິບເດ້ທຸກຄົນເອີຍ. ສຸດຍອດອີ່ຫຼີເນາະ ສຳລັບມືໂປເຂົານີ້ ເຮັດກະບໍ່ໄດ້ຍ້ອງດອກ ບໍ່ໄດ້ຄຸຍດອກທຸກຄົນເອີຍ ກະຊິຄຸຍແດ່ໜ້ອຍໜຶ່ງເນາະ ບໍ່ວ່າຫຼາຍເນາະ ກະຄຸຍຍ້ອນວ່າຝີໄມ້ລາຍມືເຮົາມັນກະເຖິງແດ່ຫັ້ນນະທຸກຄົນເອີຍ ຍ້ອນວ່າປະສົບການເຮົາກະສະສົມຫຼາຍ.